ܐܕܝܘܡ ܒܬ ܝܠܦܚ ܡܢ ܟܬܒܐ ܩܕܝܫܐ، ܚܕ ܝܘܠܦܢܐ ܕܝܘܚ ܣܢܝܩ̈ܐ ܐܠܗ ܐܝܟ ܥܕܬܐ ܡܗܘܝܡܢܬܐ، ܐܝܟ ܡܗܘܡܢ̈ܐ ܕܐܝܬܠܢ ܝܘܠܦܢܐ ܩܕܝܫܐ، ܐܘ ܕܝܠܗ ܟܬܒܐ ܩܕܝܫܐ، ܝܠܗ ܒܘܬ ܐܠܗܐ ܕܐܟܝ ܟܐ ܫܒܩ ܚܛܝ̈ܬܢ، ܘܕܐܟܝ ܝܠܗ ܗܝ ܫܒܩܬܐ، ܝܢ ܗܝ ܦܚܠܬܐ ܫܪܝܪܬܐ، المغفرة الحقيقية، ܐܠܗܐ ܡܠܘܦܐ ܝܠܗ ܩܐ ܕܝܢ. ܩܐ ܕܗܝ ܥܕܢܐ ܕܐܚܢܢ ܐܡܪܚ ܐܝܬܠܢ ܒܒܐ ܓܘ ܫܡܝܐ، ܓܪܓ ܓܫܩܚ ܐܠܗ، ܕܗܘ ܡܢܕܝ ܕܡܘܠܦ ܠܗ ܒܪܘܢܗ ܝܫܘܥ ܡܫܝܚܐ، ܘܥܒܕܚ ܕܐܟܝ ܕܐܘܢ ܦܩܕܐ ܝܠܗ ܩܐ ܕܝܢ. ܘܗܘܚ ܐܘܦ ܙܐ ܐܚܢܢ ܒܢܘܢ̈ܐ ܡܕܡܝܢ̈ܐ ܠܒܒܢ ܕܫܡܝܐ ܒܟܠ ܚܕ ܡܢܕܝ، ܐܘܦ ܓܘ ܦܚܠܬܐ. ܩܕ ܝܕܥܚ ܝܘܚ ܦܘܚܠܐ ܝܢ ܠܐ. ܡܪܝܐ ܐܠܗܐ ܡܠܘܦܐ ܝܠܗ ܩܐ ܕܝܢ ܚܕ، ܝܗܒܐ ܝܠܗ ܩܐ ܕܝܢ ܚܕ ܐܣܐ، ܚܕ أساس، ܚܕ قاعدة، ܩܕ ܐܚܢܢ ܗܝ ܥܕܢܐ ܕܡܦܚܠܚ، ܩܕ ܝܕܥܚ ܦܘܚܠܐ ܝܘܚ ܒܕܘܙ. ܡܕܟܘܪܐ ܝܠܗ ܓܘ ܟܬܒܐ ܩܕܝܫܐ ܡܢ ܐܘܪܝܬܐ، ܐܘܦ ܙܐ ܚܕܬܐ، ܡܕܟܘܪܐ ܝܠܗ ܓܘ ܐܘܪܝܬܐ ܕܟܬܒܐ ܕܐܫܥܝܐ ܢܒܝܐ، ܩܦܠܐܘܢ ܕ43 ܘܓܪܓܐ ܝܢ ܡܢܝܢܐ ܕ25، ܒܐܡܪܐ ܝܠܗ: ܐܢܐ ܝܘܢ ܗܘ ܕܓܪܕ ܓܢܗܘܟ ܒܘܬ ܚܛܪܝ، ܘܚܛܝ̈ܬܘܟ ܠܐ ܬܚܪܢ. ܡܢܕܪܫ، ܪܘܚܐ ܕܐܠܗܐ ܒܓܠܝܐ ܝܠܗ ܓܘ ܟܬܒܐ ܩܕܝܫܐ ܕܟܬܝܒܐ ܝܠܗ ܓܘ ܐܓܪܬܐ ܕܥܒܪ̈ܝܐ ܡܢ ܚܕܬܐ، ܩܦܠܐܘܢ 8 ܘܓܪܓܐ 12 ܒܐܡܪܐ ܝܠܗ: ܣܒܒ ܒܬ ܦܚܠܢ ܠܗܘܢ ܡܢ ܥܘܠܝܗܝ، ܘܠܚܛܝ̈ܬܝܗܝ ܡܢܕܪܫ ܠܐ ܬܚܪܢ ܐܠܝܗܝ. ܗܝ ܥܕܢܐ ܕܐܠܗܐ ܦܚܠ، ܡܘܕܝ ܝܠܗ ܒܐܡܪܐ؟ ܘܚܛܝ̈ܬܝܗܝ ܠܐ ܬܚܪܢ ܠܗܘܢ. ܘܚܛܝ̈ܬܝܗܝ ܠܐ ܬܚܪܢ ܠܗܘܢ. ܒܒܢ ܕܫܡܝܐ، ܗܝ ܥܕܢܐ ܕܦܚܠ، ܡܠܘܦܐ ܝܠܗ ܩܐ ܕܝܢ ܒܐܡܪܐ: ܐܢܐ ܗܝ ܥܕܢܐ ܕܦܚܠܢ ܠܘܟܘܢ، ܠܐ ܬܚܪܢ ܡܢܕܝ ܕܝܬܘܢ ܥܒܝܕܐ. ܩܡܘ؟ ܡܢ ܣܒܒ ܠܐ ܝܠܗ ܢܝܫܐ ܕܡܪܝܐ ܐܠܗܐ ܩܕ ܡܕܟܪ ܠܗܘܢ ܚܛܝ̈ܬܝ. ܡܢ ܣܒܒ ܐܠܗܐ ܠܐ ܝܠܗ ܐܗܐ ܢܝܫܐ ܕܒܪܘܢܗ ܐܬܐ ܠܗ ܩܕ ܡܕܐܢ، ܐܝܟ ܕܒܐܡܪܐ ܝܠܗ ܟܬܒܐ ܩܕܝܫܐ. ܐܠܐ ܝܠܗ ܩܕ ܡܚܙܐ ܩܐ ܕܝܢ ܟܡܐ ܒܥܐ ܠܢ، ܟܡܐ ܟܐ ܡܚܒ ܠܢ. ܗܘ ܡܢܕܝ ܐܚܪܝܐ ܝܠܗ ܘܠܐ ܬܚܪ ܝܢܐ ܚܛܝ̈ܬܢ ܗܝ ܥܕܢܐ ܕܦܚܠ ܠܢ. ܣܒܒ ܢܝܫܐ ܕܐܠܗܐ ܝܠܗ ܩܕ ܦܪܩ ܠܢ ܘܡܕܥܪ ܠܢ ܠܚܝ̈ܐ ܐܒܕܝܢܝ̈ܐ ܡܢܕܪܫ. ܩܐ ܗܕܟ ܒܐܡܪܐ ܝܠܗ: ܗܝ ܥܕܢܐ ܕܐܢܐ ܦܚܠܢ، ܠܐ ܬܚܪܢ ܠܗܘܢ ܚܛܝ̈ܬܘܟܘܢ. ܘܐܗܐ ܦܝܫܐ ܝܠܗ ܓܠܝܐ ܩܐ ܕܝܢ ܐܝܟܐ؟ ܓܘ ܕܗܝ ܩܨܬ ܕܒܪܘܢܐ ܐܣܘܛܐ، الولد الضال. ܗܝ ܥܕܢܐ ܕܦܠܛ ܠܗ ܘܪܚܩ ܠܗ ܡܢ ܒܒܐ ܕܝܗ، ܘܬܘܒ ܠܗ ܘܕܥܪ ܠܗ، ܒܒܐ ܚܪܫܐ ܡܘ ܥܒܕ ܠܗ؟ ܦܩܕ ܠܗ ܩܐ ܕܐܢܝ ܪ̈ܓܘܬܐ، ܩܐ ܕܐܢܝ ܦܠܚ̈ܐ، ܩܕ ܥܒܕܝ ܡܫܬܘܬܐ ܒܣܝܡܬܐ، ܡܝܬܝ ܐܢ ܓܘܠ̈ܐ ܫܦܝܪ̈ܐ، ܡܠܒܫܝ ܣܩܬܐ، ܘܥܒܕܝ ܚܕܐ ܚܕܘܬܐ ܓܘܪܬܐ، ܡܢ ܣܒܒ ܡܘ؟ ܡܢ ܣܒܒ ܕܥܪ ܠܗ ܒܪܘܢܐ ܕܝܗ. ܗܝ ܥܕܢܐ ܕܒܪܘܢܐ ܡܛܐ ܠܗ ܠܟܣ ܒܒܐ، ܒܒܐ ܢܩܠ ܠܗ ܐܠܗ ܩܡ ܚܦܩ ܠܗ. ܘܚܙܝܐ ܝܬܘܢ ܠܐܟܐ ܫܟܠܐ، ܠܐ ܝܠܗ ܚܕ ܫܘܦܐ ܡܕܟܘܪܐ ܩܕ ܐܡܪ ܩܐ ܒܪܘܢܗ: ܐܢܬ ܩܡ ܫܒܩܬ ܠܝ، ܐܢܬ ܒܘܪܒܙ ܠܘܟ ܕܘܠܬܝ، ܐܢܬ ܠܐ ܡܘܨܝܬ ܠܘܟ ܐܠܝ، ܐܢܬ ܠܐ ܥܒܕ ܠܘܟ، ܠܐ ܥܒܕ ܠܘܟ، ܠܐ ܥܒܕ ܠܗ. ܒܐܡܪܐ ܚܪܫܐ ܩܡ ܚܦܩ ܠܗ، ܘܠܐ ܡܘܪܥܫ ܠܗ ܩܐ ܒܪܘܢܐ ܕܝܗ ܩܕ ܝܠܗ ܚܛܝܐ ܘܚܛܝ̈ܬܐ ܕܥܒܝܕܐ ܠܗ. ܠܐ ܝܠܗ ܢܝܫܐ ܕܒܒܐ ܐܗܐ ܩܕ ܡܕܟܪ ܠܗܘܢ ܚܛܝ̈ܬܢ. ܢܝܫܐ ܕܒܒܢ ܕܫܡܝܐ ܕܐܟܝ ܕܒܐܡܪܐ ܝܠܗ ܗܘ ܒܒܐ ܩܐ ܒܪܘܢܗ ܗܘ ܓܘܪܐ، ܒܐܡܪܐ ܝܠܗ: ܒܪܘܢ ܐܚܘܢܘܟ ܝܗܘܐ ܬܠܝܩܐ ܘܡܘܫܟܚ ܠܗ، ܝܗܘܐ ܡܝܬܐ ܘܚܝܐ ܠܗ. ܐܗܐ ܝܠܗ ܢܝܫܐ ܕܐܠܗܐ ܗܝ ܥܕܢܐ ܕܫܒܩ ܚܛܝ̈ܬܢ. ܝܠܗ ܩܕ ܬܠܝܩܚ ܩܡ ܡܫܟܚ ܠܢ، ܘܡܝܬܚ ܗܘܐ ܩܡ ܡܚܝܐ ܠܢ. ܩܐ ܗܕܟ ܠܐ ܬܚܪ ܠܗܘܢ ܚܛܝ̈ܬܢ. ܓܪܓ ܟܠܢ ܨܚܨܚ ܓܢܢ ܐܡܪܚ، ܗܝ ܥܕܢܐ ܕܐܚܢܢ ܒܫܒܩܐ ܝܘܚ ܚܛܝ̈ܬܐ ܕܐܢܫ̈ܐ، ܚܛܝ̈ܬܐ ܕܐܢܝ ܕܝܢܐ ܥܒܝܕܐ ܚܛܝܬܐ ܐܠܢ، ܝܢ ܐܢܝ ܕܝܢܐ ܡܘܟܪܒܢ، ܐܢܝ ܕܝܢܐ ܚܛܝܐ ܒܚܩܘܬܐ ܕܝܢ، ܝܘܚ ܒܥܒܕܐ ܕܐܟܝ ܒܒܢ ܒܫܡܝܐ ܒܐܡܪܐ ܝܠܗ ܩܐ ܕܝܢ؟ ܠܐ ܝܘܚ ܒܬܚܪܝ ܦܘܠܚܢܝܗܝ؟ ܠܐ ܝܘܚ ܒܬܚܪܝ ܓܠܛܐ ܕܝܗܝ ܕܝܢܐ ܥܒܝܕܐ ܓܘ ܚܝܘܬܢ؟ ܕܐܟܝ ܒܬ ܝܕܥܚ ܝܘܚ ܡܦܘܚܠܐ؟ ܕܐܟܝ ܒܬ ܝܕܥܚ ܐܚܢܢ ܝܘܚ ܦܘܚܠܐ ܗܘ ܐܢܫܐ؟ ܒܬ ܝܕܥܚ ܡܢ ܕܐܗܐ قاعدة ܕܐܠܗܐ ܩܡ ܐܡܪ ܠܗ ܩܐ ܕܝܢ، ܩܕ ܠܐ ܬܚܪ. ܐܢ ܚܕ ܐܢܫܐ ܬܚܪܗ، ܚܕ ܓܠܛܐ ܕܝܠܗ ܡܦܘܚܠܐ ܩܐ ܐܚܘܢܗ، ܩܐ ܚܬܗ، ܩܐ ܓܒܪܐ، ܩܐ ܒܟܬܐ، ܩܐ ܟܠ ܚܕ ܦܨܠܐ ܕܝܠܗ ܡܦܘܚܠܐ، ܒܣ ܩܡ ܬܚܪ ܐܦܢ ܗܘܝܐ ܒܬܪ ܩܕܡ 10 ܫܢ̈ܐ، ܘܗܘܝܐ ܩܕܡ ܬܪܝ ܝܘܡܬ̈ܐ، ܘܗܘܝܐ ܒܣ ܬܚܪ ܗܘ ܐܢܫܐ ܠܐ ܝܠܗ ܦܘܚܠܐ. ܦܘܚܠܐ ܕܠܫܢܐ ܝܠܗ ܐܚܟܝ. ܦܘܚܠܐ ܝܠܗ ܐܚܟܝ ܒܠܫܢܐ. ܐܝܢܐ ܓܘ ܠܒܐ ܦܝܫܐ ܝܠܗ. قاعدة ܝܗܒܐ ܝܠܗ ܡܪܝܐ ܐܠܗܐ ܩܐ ܕܝܢ، ܩܕ ܠܐ ܬܚܪܚ. ܣܒܒ ܗܘ ܕܦܚܠ ܠܐ ܬܚܪ. ܘܐܚܢܢ ܪܒܐ ܥܠܬ̈ܐ، ܣܒܒ̈ܐ ܐܝܬܠܢ ܐܚܢܢ ܡܘܚܒ̈ܝ ܩܕ ܠܐ ܦܫܛܚ ܗܝ ܦܨܘܠܬܐ ܩܕܡܝܬܐ ܩܕ ܦܚܠܚ. ܘܠܐ ܐܝܬܠܢ ܗܘ ܪܙܝܐ، ܗܘ ܨܒܝܢܐ، ܗܝ رغبة ܩܕ ܐܚܢܢ ܦܚܠܚ. ܐܝ ܚܕܟܡܐ ܥܕܢܬ̈ܐ ܡܬܚ ܚܕܟܡܐ ܥܠܬ̈ܐ، ܚܕܟܡܐ ܣܒܒ̈ܐ ܩܐ ܕܝܢ ܘܐܡܪܚ، ܐܝܟ ܛܘܦܣܐ، ܠܐ ܛܠܒ ܠܗ ܦܚܠܬܐ ܡܓܕ. ܘܒܐܙܚ ܐܡܪܚ ܛܠܐ ܕܪܐ ܠܗ ܫܠܡܐ ܐܝܢܐ ܠܐ ܦܘܚܠ ܠܗ، ܠܐ ܛܠܒ ܠܗ ܦܚܠܬܐ. ܐܘܢ ܠܐ ܒܥܐ ܩܕ ܦܚܠܢ ܠܗ. ܘܗܕܟ ܐܘܦ ܙܐ ܐܡܪܚ، ܗܘ ܗܝܟ ܥܕܢܐ ܠܐ ܫܚܠܦ، ܝܥܢܝ ܗܝܟ ܥܕܢܐ ܠܐ ܫܚܠܦܐ. ܟܡܐ ܕܦܚܠܬ ܗܠ ܠܐ ܫܚܠܦܐ. ܘܒܐܙܚ ܐܡܪܚ ܐܘܦ ܙܐ ܐܢܝ ܟܡܐ ܓܗ̈ܐ ܐܢܐ ܦܘܚܠ ܠܝ، ܟܡܐ ܓܗ̈ܐ ܫܒܝܩ ܠܝ ܟܠ ܚܕ ܡܢܕܝ ܘܗܘܐ ܠܗ ܘܐܝܢܐ ܗܪ ܠܐ ܒܠܝܬ ܚܕ ܡܢܕܝ. ܐܢܝ ܝܢܐ ܚܕܟܡܐ ܣܒܒ̈ܐ ܕܐܚܢܢ ܓܘ ܚܝܘܬܢ ܟܐ ܥܒܕܚ ܠܗ ܕܟܐ ܕܒܩܝ ܠܢ ܩܕ ܠܐ ܐܙܠܚ ܥܒܕܚ ܫܠܡܐ ܘܡܦܚܠܚ. ܐܝܢܐ ܐܝܟ ܥܕܬܐ ܡܗܘܡܢ̈ܐ ܘܐܝܟ ܒܢܘܢ̈ܐ ܩܐ ܒܒܢ ܕܫܡܝܐ، ܘܙܒܝܢ̈ܐ ܒܕܡܐ ܕܡܪܢ ܝܫܘܥ ܡܫܝܚܐ، ܬܝܡܘܢ ܥܡ ܚܕܕܐ ܚܙܚ ܡܪܢ ܡܘܕܝ ܝܠܗ ܒܐܡܪܐ ܩܐ ܕܝܢ ܒܫܒܩܬܐ ܕܚܛܝܬ̈ܐ. ܥܕܢܐ ܕܥܕܬܐ ܘܡܗܘܡܢ̈ܐ ܦܚܠܝ ܩܐ ܚܕܕܐ. ܡܢ ܚܘܒܐ ܕܝܗ ܡܠܘܦܐ ܝܠܗ ܩܐ ܕܝܢ ܥܕܬܐ ܓܪܓ ܗܘܝܐ ܡܚܒܢܬܐ ܩܐ ܫܠܡܐ ܘܩܐ ܦܘܚܠܐ. ܦܚܠܝܬܘܢ ܕܠܐ ܡܢܝܢܐ. ܟܠܘܟܘܢ ܝܕܥܝܬܘܢ ܥܕܢܐ ܕܒܐܡܪܐ ܝܠܗ ܫܡܥܘܢ ܟܐܦܐ ܩܐ ܡܪܢ ܝܫܘܥ ܡܫܝܚܐ، ܟܡܐ ܓܗ̈ܐ ܐܢ ܚܛܐ ܐܚܘܢܝ ܦܚܠܢ ܠܗ؟ ܫܒܥܐ ܓܗ̈ܐ؟ ܒܐܡܪܐ ܝܠܗ ܠܐ ܒܐܡܪܐ ܩܐ ܕܝܘܟ ܫܒܥܐ ܓܗ̈ܐ، ܐܠܐ 70 ܓܗ̈ܐ ܫܒܥܐ. ܝܥܢܝ ܝܠܗ ܚܕ ܡܢܝܢܐ ܪܒܐ ܓܘܪܐ. ܓܪܓ ܗܡܫܐ ܦܚܠ ܕܝܠܗ، ܕܐܝܬܠܗ ܚܘܒܐ ܘܕܝܠܗ ܒܪܘܢܐ ܕܐܠܗܐ. ܡܢܕܪܫ ܒܐܡܪܐ ܝܠܗ ܐܢ ܦܚܠܬ ܦܝܫܬ ܡܦܘܚܠܐ. ܐܢ ܫܒܩܬ ܚܛܝܬ̈ܐ، ܒܬ ܦܝܫܝ ܫܒܝܩ̈ܐ ܚܛܝܬ̈ܘܟ. ܘܬܚܪܚ ܠܗ ܟܠܢ ܘܝܠܦܚ ܠܗ ܘܝܕܥܚ ܠܗ، ܨܠܘܬܐ ܡܪܢܝܬܐ ܕܡܪܢ ܡܠܘܦܐ ܝܠܗ ܩܐ ܕܝܢ ܒܐܡܪܐ ܝܠܗ، ܘܫܒܘܩ ܠܢ ܚܘܒܢ، ܫܒܘܩ ܠܢ ܚܛܝܬ̈ܢ ܕܐܟܝ ܕܐܘܦ ܐܚܢܢ ܫܒܝܩ ܠܢ ܥܒܕܢ̈ܐ ܕܚܛܝܬܐ ܐܠܢ. ܚܕ ܚܝܠܐ ܐܝܬܠܗ ܗܘ ܐܢܫܐ ܕܫܒܩ ܚܛܝܬ̈ܐ ܘܡܦܚܠ ܩܐ ܐܚܘܢܗ، ܣܒܒ ܡܘ؟ ܣܒܒ ܗܝ ܥܕܢܐ ܡܨܐ ܡܓܕ ܡܨܠܐ ܠܗ ܐܝܐ ܨܠܘܬܐ ܐܡܪ، ܘܫܒܘܩ ܠܢ ܚܛܝܬ̈ܢ ܕܐܟܝ ܕܐܘܦ ܐܚܢܢ ܫܒܝܩ ܠܢ ܕܐܢܝ ܕܥܒܕ ܠܗܘܢ ܓܢܗܐ ܐܠܢ. ܐܝܟ ܡܪܢ ܒܐܡܪܐ ܝܠܗ، ܐܢ ܐܚܬܘܢ ܠܐ ܦܚܠܝܬܘܢ ܚܛܝܬ̈ܐ ܕܚܕ ܕܗܘ ܐܚܪܢܐ، ܐܘܦ ܒܒܘܟܘܢ ܕܒܫܡܝܐ ܠܐ ܫܒܩ ܠܗܘܢ ܚܛܝܬ̈ܘܟܘܢ. ܐܢܐ ܒܥܝܢ ܐܠܗܐ ܫܒܩ ܠܗ ܚܛܝܬܝ، ܓܪܓ ܐܘܦ ܐܢܐ ܫܒܩܢ ܚܛܝܬ̈ܐ ܘܦܚܠܢ ܐܚܪ̈ܢܐ. ܡܢܕܪܫ ܒܐܡܪܐ ܝܠܗ ܩܐ ܕܝܢ ܡܪܢ، ܐܢ ܐܢܫܐ ܦܚܠ ܓܪܓ ܦܚܠ ܡܢ ܠܒܗ. ܝܥܢܝ ܠܐ ܟܠ ܡܢܕܝ ܦܝܫܐ ܓܘ ܠܒܗ. ܐܝܟ ܕܐܡܝܪܢ ܒܫܘܪܝܐ، ܡܢܫܐ، ܕܐܟܝ ܕܐܠܗܐ ܡܢܫܐ ܚܛܝܬ̈ܐ ܕܝܢ. ܓܘ ܕܗܝ ܩܨܬ ܕܝܠܗ ܡܕܟܘܪܐ ܡܬܝ ܓܘ ܩܦܠܐܘܢ 18، ܗܘ ܚܕ ܡܪܐ، ܗܘ ܚܕ ܡܠܟܐ ܝܢ ܚܕ ܡܪܐ ܕܐܝܬ ܗܘܐ ܠܗ ܪ̈ܓܘܬܐ، ܩܡ ܟܦܫ ܠܗܘܢ ܪ̈ܓܘܬܐ ܩܕ ܫܩܠ ܠܗܘܢ ܟܠܗ ܕܝܢܐ ܕܐܝܬ ܥܠܝܗܝ. ܐܬܐ ܠܗ ܚܕ ܪܓܐ ܕܝܗ، ܡܘܝܐ ܠܗ ܩܕ ܡܚܫܒܢ ܠܗ ܐܝܬ ܗܘܐ ܐܠܗ ܕܝܗ ܒܐܡܪܐ 10,000 ܟܟܪ̈ܐ، ܝܥܢܝ 10,000 ܘܙܢܐ ܐܝܬ ܗܘܐ ܠܗ ܠܚܕ ܡܢ عبيد ܕܝܗ. ܐܬܐ ܠܗ ܒܛܠܒܐ ܡܢܗ، ܐܡܝܪܗ ܠܝܬ ܠܝ، ܒܥܐ ܠܗ ܩܕ ܕܐܢ ܠܗ ܚܪܬܐ ܐܚܪܝܐ، ܒܪܝܟ ܠܗ ܩܡ ܡܪܐ ܕܝܗ ܘܣܓܕ ܠܗ ܐܡܝܪܗ ܩܐ ܕܝܗ، ܡܦܚܠ ܠܝ، ܡܪܝܟ ܒܝܢܘܟ ܐܠܝ، ܒܬ ܡܕܥܪܢ ܠܗ ܩܐ ܕܝܘܟ. ܒܐܡܪܐ ܗܘ ܡܪܐ ܕܝܗܘܐ ܨܦܝܝ، ܩܡ ܫܒܩ ܠܗ ܠܕܗܘ ܪܓܐ، ܐܡܝܪܗ ܣܝ ܦܚܘܠܐ ܝܘܢ، ܡܪܝܘܟܐ ܝܠܗ ܒܝܢܗ ܐܠܗ. ܡܪܦܘܝܐ ܝܠܗ ܩܐ ܕܝܗ، ܦܠܛܐ ܝܠܗ ܗܘ ܪܓܐ، ܒܬܪ ܕܗܝܓܗ ܗܪ ܗܘ ܪܓܐ ܕܩܡ ܦܚܠ ܠܗ ܡܪܐ ܕܝܗ، ܚܙܝܐ ܝܠܗ ܩܐ ܚܕ ܡܢ ܚܒܪ̈ܘܬܐ ܕܝܗ ܕܝܗܘܐ ܪܓܐ، ܐܘܦ ܐܘܢ ܚܕܝܐ ܩܐ ܕܗܘ ܡܪܐ ܕܩܡ ܦܚܠ ܠܗ. ܐܝܬ ܗܘܐ ܐܠܗ 100 ܕܝܢܪ̈ܐ. ܒܐܡܪܐ ܩܡ ܕܒܩ ܠܗ ܘܠܐ ܡܪܘܦܝ ܠܗ ܡܢ ܐܠܐ ܝܗܒ ܠܗ 100 ܕܝܢܪ̈ܐ ܕܝܢܐ ܕܝܗ. ܘܩܡ ܢܒܠ ܠܗ ܠܕܝܢܐ، ܠديوان، ܘܩܡ ܢܒܠ ܠܗ ܩܕ ܫܩܠ ܗܩܘܬܐ ܘܥܒܕ ܠܗ ܚܕ ܡܢܕܝ ܓܘܪܐ. ܚܪܬܐ ܕܚܪܬܐ ܐܢܝ ܪ̈ܓܘܬܐ ܐܚܪ̈ܢܐ، ܐܢ عبيد ܐܚܪ̈ܢܐ، ܝܬܝܒܐ ܡܢܗ ܡܢܝܗܝ، ܦܝܫ ܠܗ ܠܒܗ ܒܕܐܘܐ ܕܥܒܕ ܠܗ ܗܕܟܐ ܒܝܗ، ܐܙܠ ܠܗܘܢ ܡܘܕܥ ܠܗܘܢ ܩܐ ܡܪܗ، ܐܡܝܪܗ ܩܐ ܕܝܗ ܗܕܟܐ. ܩܡ ܩܪܐ ܠܗ ܡܪܐ ܕܝܗ، ܐܡܝܪܗ ܠܝܬ ܗܘܐ ܐܢܬ ܟܐ ܛܠܒܢ ܗܘܐ ܠܘܟ ܘܛܠܒ ܠܘܟ ܡܢܝ ܩܡ ܦܚܠܢܘܟ ܒܝܗܝ. ܩܡܘ ܐܢܬ ܠܐ ܝܘܬ ܦܚܘܠܐ ܩܐ ܐܚܘܢܘܟ ܛܠܒܬ ܠܗ؟ ܩܡܘ ܠܐ ܝܘܬ ܒܥܒܕܐ ܪ̈ܚܡܐ ܕܐܟܝ ܕܐܢܐ ܥܒܕ ܠܝ ܪ̈ܚܡܐ ܐܠܘܟ؟ ܗܕܟ ܒܐܡܪܐ ܝܠܗ ܡܪܢ، ܐܢ ܠܐ ܦܚܠ ܐܢܫܐ ܡܢ ܟܠܗ ܠܒܗ ܒܬ ܦܐܫ ܕܝܢܐ. ܘܐܘܐ ܪܓܐ ܒܐܡܪܐ ܩܡ ܡܣܦܝ ܠܗ، ܫܩܠܝ ܚܩܘܬܐ ܡܢܗ. ܣܒܒ ܒܥܐ ܠܗ ܩܐ ܓܢܗ ܘܠܐ ܒܥܐ ܠܗ ܩܐ ܐܚܘܢܗ. ܟܠܢ ܕܝܘܚ ܡܗܘܡܢ̈ܐ، ܡܫܝܚܝ̈ܐ ܒܢܘܢ̈ܐ ܕܥܕܬܐ، ܐܡܪܚ ܩܐ ܓܢܢ، ܐܠܗܐ ܡܠܘܦܐ ܝܠܗ ܩܐ ܕܝܢ، ܐܢ ܦܚܠܚ، ܦܚܠܚ ܡܢ ܟܠܗ ܠܒܢ. ܘܐܢ ܦܚܠܚ ܓܪܓ ܠܐ ܬܟܪܚ. ܩܘܪܒܐ ܥܕܢܐ ܚܕܒܫܒܐ ܕܒܐܬܝܐ ܝܠܗ، ܝܠܗ ܨܘܡܐ ܪܒܐ. ܟܠ ܚܕ ܡܢܢ ܝܕܥܚ ܙܚܡܬ ܝܠܗ ܩܕ ܚܕ ܐܢܫܐ ܦܚܠ ܘܫܒܩ ܚܛܝ̈ܬܐ ܕܐܚܪ̈ܢܐ ܘܡܢܫܐ. ܐܠܗܐ ܠܐ ܡܢܫܐ. ܐܝܢܐ ܠܐ ܡܕܟܪ ܠܗܘܢ. ܣܒܒ ܡܘ؟ ܣܒܒ ܠܐ ܒܥܐ ܕܡܪܥܫ ܠܢ ܩܕ ܝܘܚ ܚܛܝ̈ܐ. ܠܝܬ ܐܠܗܐ ܠܐ ܡܢܫܐ. ܐܝܢܐ ܐܠܗܐ ܠܝܬ ܓܘ ܟܝܢܐ ܕܝܗ ܩܕ ܡܕܟܪ ܚܕ ܡܢܕܝ ܕܝܠܗ ܦܘܚܠܐ. ܨܘܡܐ ܩܘܪܒܐ ܝܠܗ، ܟܠܢ ܨܝܡܚ ܘܛܠܒܚ ܘܚܕ ܡܢ ܒܥܘܬܐ ܕܝܢ ܝܠܗ ܕܐܡܪܚ ܝܐ ܡܪܝ، ܐܝܐ ܪܒܐ ܙܚܡܬ ܝܠܗ ܩܕ ܐܚܢܢ ܦܚܠܚ ܘܡܢܫܚ، ܐܚܢܢ ܝܘܚ ܒܪܢܫܐ، ܐܝܢܐ ܗܝܪܢ ܩܕ ܐܚܢܢ ܢܝܚܐ ܢܝܚܐ ܩܕ ܐܘ ܕܦܚܠܚ ܠܗ، ܠܐ ܬܟܪܚ ܠܗ ܗܝܟ ܥܕܢܐ. ܗܘ ܐܢܫܐ ܕܦܚܠ، ܗܘ ܐܢܫܐ ܕܡܢܫܐ، ܟܠ ܥܕܢܐ ܕܚܙܐ ܠܗ ܐܚܘܢܗ ܒܬ ܗܘܐ ܚܕܝܐ ܘܦܨܝܚܐ، ܣܒܒ ܠܝܬ ܓܘ ܪܫ ܕܝܗ ܚܕ ܡܢܕܝ. ܘܠܐܟܐ ܡܪܢ ܒܐܡܪܐ ܝܠܗ ܩܐ ܕܝܢ، ܐܢ ܠܐ ܕܥܪܝܬܘܢ ܗܘܝܬܘܢ ܐܝܟ ܝܠ̈ܐ ܙܥܘܪ̈ܐ، ܠܐ ܡܨܝܬܘܢ ܥܒܪܝܬܘܢ ܡܠܟܘܬܐ ܕܫܡܝܐ. ܣܒܒ ܝܠܐ ܙܥܘܪܐ ܝܠܗ ܗܕܟܐ. ܟܡܐ ܕܥܒܕܚ ܠܗ ܟܐ ܡܢܫܐ، ܟܐ ܚܝܐ ܠܗ ܚܝܘܬܐ ܕܝܗ، ܩܐ ܗܕܟ ܟܐ ܩܦܠ ܠܒܒܗ ܘܝܡܗ، ܚܦܩ ܠܗܘܢ ܩܕ ܡܘ؟ ܣܒܒ ܠܝܬ ܓܘ ܪܫ ܕܝܗ ܚܕ ܡܢܕܝ ܕܐܟܝ ܐܢܬ ܥܒܝܕܬ ܗܕܟܐ ܘܐܢܬ ܥܒܕ ܠܘܟ ܗܕܟܐ ܒܝ ܘܐܢܬ ܥܒܝܕ. ܩܐ ܗܕܟ ܡܘܚܒ̈ܝ، ܐܗܐ ܨܘܡܐ، ܐܗܐ ܒܥܘܬܐ ܛܠܒܚ ܠܗ ܡܢ ܡܪܢ ܩܕ ܡܫܪܐ ܓܘ ܠܒܢ ܘܝܗܒܠ ܠܢ ܗܘ ܚܝܠܐ ܩܕ ܡܓܕ ܗܝ ܥܕܢܐ ܕܐܡܪܚ ܩܦܠܢ ܦܚܘܠܘܟ ܩܐ ܕܝܘܟ، ܕܥܪܚ ܡܠܦܚ ܓܢܢ ܕܐܟܝ ܡܢܫܚ. ܗܘ ܐܢܫܐ ܕܡܢܫܐ ܗܡܫܐ ܒܬ ܗܘܐ ܡܪܚܡܢܐ، ܗܡܫܐ ܒܬ ܗܘܐ ܚܘܒܢܐ، ܗܡܫܐ ܒܬ ܗܘܐ ܒܣܝܡܐ. ܐܝܢܐ ܗܘ ܐܢܫܐ ܕܠܐ ܡܢܫܐ، ܘܐܦܢ ܕܝܠܗ ܡܦܘܚܠܐ، ܐܝܬ ܓܘ ܚܝܠܗ ܬܚܡܢܝܬ̈ܐ ܠܐ ܝܢܐ ܒܣܝܡ̈ܐ ܘܠܐ ܡܚܕܝ ܠܒܐ ܕܡܪܝܐ، ܣܒܒ ܗܒ ܬܟܪ ܥܒܝܕܬ ܗܕܟܐ ܒܝ، ܦܠܝܚܬ ܗܕܟܐ ܒܝ. ܐܕܝܘܡ ܡܪܢ ܡܠܘܦܐ ܝܠܗ ܩܐ ܕܝܢ ܐܗܐ ܡܢܕܝ. ܡܠܘܦܢ ܝܠܗ ܩܕ ܦܚܠܚ ܒܫܪܝܪܘܬܐ ܡܢ ܟܠܗ ܠܒܢ ܘܠܐ ܬܟܪܚ. ܐܠܗܐ ܒܪܟ ܠܘܟܘܢ، ܐܠܗܐ ܡܚܕܐ ܩܐ ܟܠܢ، ܐܠܗܐ ܡܢܬܐ ܥܡ ܟܠܘܟܘܢ. ܐܡܝܢ.